ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 20 ኦጎስት ሰነት 2022 ዱሉይ ለሀሎ አክባር እቀርብ እግልኩም። ከክመ ልሙድ ርእስ አክባር። ቫይረስ ኮሮና ራክቦም ለዐለ 12 መዋጥን እንደ ሐየው አስክ መሳክቦም ሳርሐው። ዲብ ምዴርየት አፍዐበት ሓድር ተየልል ሕማም ጥጋዕ ለአታይን እጅትማዕ እግል ለከስሶም ጀሃት ገብአ። መርከዝ ሸቲል ማይ ድመ ዲብ ፊራሮ ገማል ሐዞት ዛይደት ለገደ ክምሰል ሀላ ትሸርሐ። ናይ ዶሉ ሕኩመት ጫድ ወመትቃወመተ እግል ዕረ ዲብ መዲነት ኢጃሜና አጅተምዐው። እትፋቅ በራምጅ ኑክሌር ኢራን አሜሪከ ክምሰል ፈረመት ዲቡ ተአመረ። ረአሳ ቻይና ወሩስያ ዲብ እጅትማዕ ሐሽም 20 ኢንዶኔዥያ ክምሰል ሻርኮ ተሐበረ። ምን አርእስ አክባር ዲብ ተፋሲሉ። ሐብሬ ምን ውዛረት ዓፍየት። እት አቅሊም ምግብ ቫይረስ ኮሮና እንዴ ረክበዮም መራዐየት ገብእ እግሎም ለጸንሐት 12 መዋጥን እንዴ ሐየው ዮም አስክ መሳክቦም ሳርሐው። ከእብሊ ዕሙማይ ዕልብ ናይለ ቫይረስ ኮሮና ለሐመው መዋጥኒን አስክ እለ ዮም 10,147 ባጽሕ ሀላ። 10,027 ምን እሎም እንዴ ሐየው ለሳርሐው፣ 103 ለትወፈው ወ17 ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት 20 ኦጎስት ሰነት 2022። ሕማም ጥጋዕ እግል ታያን ለሀደፉ እጅትማዕ ዲብ እጅትማዕ ሰብ ምህነት ዓፍየት፣ እዳርይን ምዴርያት ወዳሕያት፣ ክምሰልሁመ አገር ሐካይም ወአጅህዘት ብዕድ ገብአ። ተፋሲል እሊ ከበር ምን መንሱር አስማን ልተላሌ እግልኩም። ዲብ ምዴርየት አፍዐበት ሓድረት ሓለት ሕማም መላርየት እግል ታያን ለአመማ፣ ሰብ ምህነት ዓፍየት፣ እዳረት ደዋዬሕ፣ ክምሰልሁመ ሐካይም አገር ወብዕዳት መአሰሳት ለሻርከው ዲቡ ህድግ፣ እት ዮም 16 ኦጎስት ገብአ። ለእት መርከዝ ዓፍየት ፈልከት ለገብአ እጅትማዕ፣ ሕማም መላርየት ምን ሰነት ዲብ ሰነት እት ዘይድ ለልዝህር ዲቡ ድዋራት ዲብ ልርሕብ መጽእ ክም ህላ፣ እብ መሰል ለተላ ተውዴሕ ተሀየበ። እብ አሳስ ለሸሬሕ፣ ዲብለ ቀደም እለ ሕማም መላርየት እብ ብዝሐ ልትረአ ዲበን ለዐላ ቃምጨዋ ወቀላመት፣ ስዕ ነፈር እብ ሕማም መላርየት ክም ሐመው ልትአከድ ዲብ ህላ፣ እብ ጀሀት ብዕደት ህዬ፣ እትላ ምን ዛህረት ለሕማም ደሐን ለዐላ ድዋራት ፈልከት፣ ዐደድ ለሕማም ሰብዐ ክም በጽሐ እሙር ህላ። ለበዝሐው ምን ለሐመው ዲብ ናይ ለመድ ተዕዲን ለትፈረረው ክምሰልሁመ፣ መናበረት ስብክ ሳግም ለለሓልፎ ክምቶም ለሐበረ መስኡል መርከዝ ዓፍየት ፈልከት ነርስ ጸጋይ ዮሴፍ፣ ዲብለ ሳብታት ላተን ደገጊት ዲብ መዳፍዐት ሕማም መላርየት ለረከዛ ትሉሉይ አትፋዝዖት፣ በራምጅ ነዳፈት ወወዘዖት ላሙስየ ሰበት ገብእ፣ ዛህረት ለሕማም ክም ኢህለ አፍሀማ። መስኡል ከደማት ዓፍየት ዲብ ምዴርየት አፍዐበት ነርስ አስራት አሚኔ እብ ጀሀቱ፣ ምን ሰነት 2019 እብ ዛህረት ሕማም መላርየት ለበዴት አርወሐት ክም ኢህሌት ሐቆ ለአከዳ፣ ለዛህረት እግል ትትከራዕ ለጅህድ ትሉሉይ ሰበት ቱ፣ ዶር ሐካይም አገር እግል ለዕቤ አትፋቀዳ። መስኡለት ዓፍየት መጅተማዕ ሻበት ዲቦራ ተክልወይኒ ህዬ፣ አሻይር ሕማም መላርየት፣ አጅናስ ሐናኒት፣ ለሕማም ለለዐዴ ቡ አግቡይ ክምሰልሁመ፣ ደዋ እብ ዋጅብ ኢንስአት ለለአተልየ ብቆት ለትከስስ ሐብሬ እብ ተፍሲር ሀበት። ዲብ ደንጎባ፣ ምዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ፣ አብደዮት ሕማም መላርየት መስኡልየት ናይ ኩሉ ጀሃት መጅተማዕ ሰበት ቱ፣ አተላላይ ለቡ ሽቅል ሕበር እግል ልግባእ፣ ሸዐብ ዲብ ሳምን ሐተ መረት ወድዩ ለሀላ ፊራሮ ነዳፈት ድዋር ህዬ እግል ለአተላሌ ሊከ ቀደማ። መሻርከት ህዬ፣ ወራታት ነዳፈት ድዋር ክም ለአተላልዉ ሐቆ ለአከደው፣ አስማም ድድ ሐናኒት እብ ትሉሉይ እግል ልትረሽረሽ፣ ዲብ መዳፍዐት ሕማም መላርየት እብ መትሰባል ሻርኮ ለህለው ሐካይም አግር፣ ሰዳይት እዳሪን ድዋራት ወሸዐብ እግል ኢትትፈንተ ምኖም፣ እብ ለመድ ሽቅል ተዕዲን ለለአትጋይሶ ለለሐፉሩ ሕፈር ዲብ አትፋራይ ሐናኒት ለናስብ ገብእ ሰበት ህላ፣ ምስዳር ቃኑኒ እግል ልትነሰእ ዲቡ ለልብል ወብዕድ አራእ ቀደመው። ሐምደኪ መንሱር ዐስማን። መርከዝ ሸቲል ማይ ድማ ዲብ ክል ሰነት እብ ፊራሮ ደረሰ ገማል ወሸዐብ ለልትሸቀ በራምጅ እግል ልትዐወት ለልትሐመድ ዶር ለገደ ክምሰል ሀላ መክተብ ሐርስ ናይለ ምዴርየት ሸርሐ። መስኡላ መክተብ ሻብ ምሕረቱ አርአያ እግል ኤሪና እተ ለሀበየ ሐብሬ፣ ዮም ዓመት ዲብለ መርከዝ ሸቲል ዝያድ 150,000 ሸትለት ክምሰል ዳለያ፣ እስክ እለ ህዬ ለ22,000 እብ ደረሰ ልትሸተል ዲብ ሀላ፣ ለተርፈ ዲብ 106 ድጌ እብ ስካን ወሰብ መአሰሳት ልትሸተል ክምሰል ሀላ ወደሐ። እምበል እሊመ፣ ሸዐብ ለምዴርየት ምን ወርሕ ጃንወሪ እስክ ወርሕ ጁን እት ክል ድዋራት እብ ለትነዘመ ኬዋታት ዲብ 1696 ሄክታር አራዲ ሐርስ ወቃትረ ክምሰልሁመ፣ አክረት ወአሸረዐት ክምሰል ሸቃ፣ ሐረስቶት ህዬ ፍሬላ ወደው ጅህድ ወጸገም እብ ፍዕል ልርኡ ክምሰል ህለው ዲብ ሸሬሕ፣ ሐረስቶት ዲብ ሕፍዘት አርዛቅ ጠቢዐት ድዋሮም ሕስር እግል ሊደው ትፋና። መርከዝ ሸቲል ማይ ድማ ዲብ ክል ሖል ምን 150 እስክ 300,000 ሸትለት ዲብ ለአዳሌ፣ ዲብ አባርካት ዕጨይ እስክ ዕጨይ አስል ሐዞቱ ዛይደት ክምሰል ህሌት፣ ምን ሸቃላለ መርከዝ ለትረከበት ሐብሬ ትወዴሕ። ለመርከዝ እትሊ ወክድ ጎና ዲብ አወርሐት ጃንወሪ ወጁን እስክ ናይ ሰነት 2023 ለልትወዘዕ አሽትል ዲቡ አዳለዮት ሸቀ ክምሰል ሀለ ወኪል ኤሪና ምን አካን ሐበረ። እት አቅሊም ግብለት ምዴርያት መንደፈራ፣ ማይ ምኔ ወዐረዘ እብ ፊራሮ ገማል ደረሰ ዲብ ሕፍዘት ማይ ወትርበት ወሸቲል ዕጨይ ሽቅል ሰኒ ክምሰል ሸቃ ትሸርሐ። እብ አሳስለ በጽሐተነ ሐብሬ፣ ዲብ ምዴርየት መንደፈራ ዝያድ 43 ኪሎ ሜትር አሽረዐት ወ144 ምትር መከዐብ አክረት ክምሰል ሸቃ፣ ዝያድ 10,000 ዕጨይ ክምሰል ሸተላ፣ 13,000 ዕጨይ ህዬ ምን ህዬ መራዐየት ክምሰል ገብአት እግሉ፣ መክተብ ተዕሊም ናይለ ምዴርየት ሸርሐ። እምበል እሊመ፣ ስካን 15 እዳረት ደዋይሕ ምን ወርሕ ጃንወሪ እንደ አንበተው፣ እብ ደረጀት መዐያ ወእብ ብሕታ፣ ዲብ አካናት ግልሓይ ወአራዲ ሐርስ እበ ወደወ ፊራሮ፣ 220 ሄክታር አሽረዐት እበን፣ 1500 ሄክታር አሽረዐት ጨበል፣ 2500 ሄክታር አክረት፣ 15 ሄክታር ጋብዮን ወ75 ሄክታር ህዬ ጀሪፍ ክምሰል ሸቀው ተአመረ። ዲብ ምዴርየት ማይ ምነ ህዬ ዝያድ 12,000 ምትር አሽረዐት ልትሸቀ ዲብ ሀላ፣ ሐድ 500 ምትር አሽረዐት አትሳናይ ክምሰል ገብአ ዲቡ፣ 844 ምትር መከዐብ ክምሰል ሸቃ፣ 10,000 ለገብእ ዕጨይ ክምሰል ሸተለ፣ ክምሰልሁመ አብያት ዓይላት ሹሀዳ ክምሰል ሰነ ወግርሆም ክምሰል ተሀረመ እግሎም ወኪል ኤሪና ሐበረ። ደረሰ መዳርስ ካልአይት ደረጀት ዐረዘ ወማይ ድማ እብ ጀሀቶም፣ እት ቀበት አርበዕ አምዕል እትለ ወደወ ፊራሮ፣ 30,000 አሽረዐት፣ 2,000 ምትር መከዐብ አክረት ሸቁ ዲብ ህለው፣ ዝያድ 2 ኪሎ ሜትር ለገብእ ጽርግያ ክምሰል አስነው፣ ክምሰልሁመ 6,000 ዕጨት ክምሰል ከሳከሰው ወዝያድ 22,000 ሕፍረት እንደ ሐፍረው ዕጨይ ክምሰል ሸትለው ዲበን እሙር ህላ። ዲብ ምዴርየት አቁርዳት እት መአሰሳት ሃይበት ከደማት ለሸቁ ሸቃለ እግሎም ለልትሀየብ እት መዳፍዐት ለልዐዴ ሕማማት ለረከዘ ተእሂል መንፈዐቱ ዛይደት ክምሰልተ፣ እት ዮም 12 ኦጎስት ዲበ ገብአ ጌማም ተሐበረ። ዲብለ እጅትማዕ እብ መዓወነት እዳረት መዲነት፣ መክተብ ውዛረት ዐመል ወመንገፎ እጅትማዕየት፣ መሕበር ወጠን ሸባብ ወደረሰ ኤሪትርያ ክምሰልሁመ፣ መክተብ ዓፍየት ለምዴርየት እግል መደት ሖል ላለአተላሌ ወዲብ ሳምን ክልኤ ዶል ለልትሀየብ ተእሂል፣ ፈዛዐት መዋጥኒን እንደ ወቀላ ዓፍየቶም እግል ለዕቀቦ ለሰደ ክምሰልቱ ትወደሐ። መስኡል መክተብ ዐመል ወደማነት እጅትማዕየት ናይለ ምዴርየት አሰይድ ግርማይ ገብረትንሳኤ፣ እብ ሰብ ምህነት ዓፍየት ወስናት ለልትሀየብ ድሩስ፣ እብ ሰበብ ሀመሌ ፈዛዐት ድህርት እግል ልምጸእ ለቀድር መሻክል ዓፍየት እንዴ ተሀወነ፣ ዓፍየቱ ለተአከደት ከደማት ሳፊ እግል አከዶት ሰበት ቱ፣ ሸቃለ መአሰሳት ሃይበት ክደማት ሕሱራም እግል ልግብኦ አትፋቀዳ። መመቅርሐ ሽቅል እዳረት ደዋይሕ አቆርደት አሰይድ ክብረአብ ፍስሐጽዮን እብ ጀሀቱ፣ ለእግል ሸቃለ መአሰሳት ሃይበት ከደማት እብ ገበይ ንዝምት ለልትሀየብ ድሩስ፣ እምር ሸቃለ እግል ልትወቀል ሰበት ሰዴ፣ እብ ሕስር እግል ልትከደም ዲቡ ትፋና። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ጫድ። መትዐደይት ሕኩመት ጫድ ወመትቃወመተ ጀሃት ዕሬ እግል ሊደው ለሰደ ወዐለ፣ ዮም 20 ኦጎስት ዲብ መዲነት ኢንጃሜና ትከሰተ። እትሊ እግል መደት ሰለስ ሳምን ለለአተላሌ መፋሀማት ምን ሕኩመት፣ ወካይል ሸዐብ፣ መትቃወመት ወትጃር ለአትፋገረው ዝያድ 1400 መሻርከት እጅትምዓም ዲብ ህለው። ለህድግ ሐዲስ ደስቱር እቱ እንደ ሳደቀው፣ ሐቆ 18 ወርሕ ሕርያን ዓም እግል ልግባእ መጃል ለከስት ክምሰልቱ እሙር ህላ። መትዐደይት ሕኩመት ጫድ ወአርበዓ ሓዛብ መትቃወመት እሊ ወዐለ ናይ ዕሬ እግል ሊደው፣ ዲብ ዮም 8 ኦጎስት ዲብ ቀጠር ክምሰል አተፈቀው ዲብ ልትአመር፣ እሊ መትቀዳም ዲብሎማስየት እሊ፣ ዲበ ደውለት ክልቅት ለጸንሐት ኢመስኩበት አምን ወዐስከርየት እግል ለአትሀዲእ ሰእየት ክምሰል ገብእ ዲቡ ልትአመር። ምናተ ክልኦት ምንለ እግደ ሐሽመት መትቃወመት እሊ ወጠንያይ ዕሬ ክምሰል ኢልትከቦቱ ሕቡራም ሰበት ህለው፣ ለህድግ እግል ኢልፍሸል ፈርሀት ህሌት። ርኢስ ጫድ ለዐለ እድሪስ ደብዒ ደዓም፣ ድድ ስሉሓም መትቃወመቱ እተ ገብእ ለዐለ ሕሩባት ክምሰል ቀተለ፣ ለደውለት ወልዱ ጀነራል መሐመድ እድሪስ ደብዒ ለመርሐ ቤት ጎማት ዐስከርየት እበ ትትመራሕ ክምሰል ህሌት ልትአመር። ፈዓልየት እትፋቅ በራምጅ ኒክሌር ኢራን ተአትአክሩ ክምሰል ጸንሐት ሸክወት ለትቀደመት ዲበ አሜሪካ፣ እትሓድ አውሮፓ ለቀደመዩ ናይ ደንጎበ ክምሰልቱ ለአትሸርሐ ይማም ክምሰል ፈረመት ዲቡ ተሐበረ። እብሊ ህዬ ለቀድየት እበ ከስስ ገብእ ለጸንሐ ጸገም ዲብሎማስየት ፍገሪት እግል ትትረከብ ምኑ ሰእየት ክምሰል ህሌት ልትጌመም። እሊ ይማም ሐዲስ አሜሪከ ዲብ 17 ባንከት ወ150 መአሰሳት ኢራን ዋድየቱ ለጸንሐት መነዕ እግል ትርፋዕ፣ ኢራን ህዬ መቃብሉ ናይ ኒክሌር በራምጃተ ሕዱድ እግል ቲደ እግሉ ለልብል ንቃጥ ልትረከብ ዲቡ። እምበል እሊመ ዲብ ብኑክ ግብለት ኩርያ ዕጥልት ለህሌት ዝያድ 7 ቢልዮን ለትገብእ ግሩሽ ኢራን እግል ትትሀየበ ክምሰልቱ ዲብለ ይማም ሽሩሕ ህለ። እብሊ ለትቀደመ ይማም፣ ኢራን ወአሜሪካ ዲብ ናይ ደንጎበ እትፋቅ ባጽሐየ ምን ገብእ፣ ፈዓልየቱ ዲብ አርበዕ መርሐለት እንደ ትካፈለት፣ ዲብ ቀበት ስስ አምዔላት ክምሰል ተምም ልትሸረሕ ህለ። እሊ ሰእየት ለቡ ይማም ተዐወተ ምን ገብእ፣ እግላ ዲብ ቀበት ሰብዕ ሰነት ለአትበጽሐ እትፋቅ ሳብተት ለጸንሐት ኢራን ዐውተ ዐባይ ክምሰልቱ መሐልሊን ስያሰት ሸርሖ። እሊ አሜሪካ ወኢራን ለልትረከበ ዲበን ስስ ድወል ድቁባት ቀድየት ኑክሌር ኢራን እብ ሰላም እግል ትትመም፣ እት ሰነት 2015 ለፈረመያሁ እትፋቅ እት ፍንጌ አሜሪካ ወኢራን እበ ትከለቀ ፈንጨጋር ባጥር ክምሰል ጸንሐ ተቃሪር ለአፍህም። ዲብ ሰነት 2018 ምንለ እትፋቅ ለአንሰሐበት አሜሪካ ዲብ ኢራን እብ ደጋጋም መነዕ ዲብ ትቀርር ፈዓልየትለ እትፋቅየት ክምሰል ሐለከተ ለልትዘከር ቱ። ርኢስ ቻይና ሺ ጂንፒንግ ወርኢስ ሩስያ ቭላድሚር ፑቲን ዲብለ መጽእ ወርሕ ኖቨምበር ዲብ ጀዚረት ባሊ ናይ ኢንዶኔዥያ ለገብእ ወዐለ ድወል አዕዳ 20 ሐሽም 20 ምን ቅሩብ ክምሰል ሻርኮ እቱ ሕኩመት ኢንዶኔዥያ ሐበረት። እብሊ ህዬ ለወዐላ ሩአሳእ ቻይና ወሩስያ ምስል ርኢስ አሜሪካ ዱቅሪ እግል እንደ ትዋጅሀው፣ እብ ቀደይ ዩክሬን ወጀዚረት ታይዋን እግል ልሕደጎ በክት ለከልቅ ክምሰልቱ ምን ጽባብሑ ልትጌመም ሀላ። ሩስያ እግል ዐዚል ጅህድ ወድየ ለጸንሐያ ድወል ምውዳቅ ጸሓይ፣ እብ ፍንቱይ ህዬ አሜሪካ ርኢስ ቭላድሚር ፑቲን ዲብላ ወዐላ እግል ኢልሻርክ፣ ዲብ ሩስያ ጨቅጥ ወድየ ክምሰል ጸንሐያ ልትሸራሕ። አሜሪካ ዲብ ቅደይ ዩክሬን ወጀዚረት ታይዋን መትአታይ ሰበት ወዴት፣ ምስል ሩስያ ወቻይና ዲብ መትሐዋራር ትሩድ አትየት ክምሰል ህሌት ለልትዘከር ቱ። እብሊ ህዬ ለክሉቅ ሀለ ክላፍ ዲብለ ወዐላ ለትወቀለት አጄንደት እግል ትትሀየቡ ክምሰል ቀድር ልትዋገም። ሓይሳም ወሓይሳት አክባር እግል አትምም፣ አርእስ አክባር እብ ድግማን። ቫይረስ ኮሮና ለዐለ ዲቦም 12 መዋጥን እንደ ሐየው አስክ መሳክቦም ሳርሐው። ዲብ ምዴርየት አፍዐበት ሓድር ተየልል ሕማም ጥጋዕ ለአታይን እጅትማዕ እግል ለከስሶም ጀሃት ገብአ። መርከዝ ሸቲል ማይ ድማ ዲብ ፊራሮ ገማል ሐዞት ዛይደት ለገደ ክምሰል ሀላ ትቀየመ። ናይ ዶሉ ሕኩመት ጫድ ወመትቃወመታ እግል ዕረ ዲብ መዲነት እንጀሜና እጅትማዕም ህለው። እትፋቅ በራምጅ ኒክሌር ኢራን አሜሪካ ክምሰል ፈረመት እቱ ተአመረ። ራሳ ቻይና ወሩስያ ዲብ እጅትማዕ ሐሽም 20 ኢንዶኔዝያ ክምሰል ሻርኮ ተአመረ። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለአክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።